महामानी मानगोविंद राजा दुर्योधन मो तांकर कटा हुए आज जाली देछि मो कुरुवंशर सम्मान काहाकू किछि न जणाई काटी सकल स्नेह ममता पलाई आसिली ए द्वारिका कटके आज मो अनुतप्त पिता आज मो अनुतप्त मते क्षमा करदब से अपराध पाई मु आज जली जली मरुची दुश्चिंता अग्नि कांदुची कांदुथिबी जीवन सारा कहीं तुम असहाय परी पड़ीन भूतले कांदुच विकल सुलक्षण स्वामी मो सब जाने सुलक्षण सबू आम भाग्यर दोष हाथ धरी आनी सुख न देई जीवन सारा मारुची कंदेई कंदेई तुम्हें परिवार की कही मत आहरी आघात दियो नहीं स्वामी आहरी आघात दियो नहीं तथापि आमको धैर्य धरी कर्तव्य करी रहिबा को पड़िबो सुलक्षणा कहीं जानिଛ सुलक्षणा कहीं आमर प्राय द्वारिकापुर अच्छी यथेष्ट अधिकार केमिति साहिबी स्वामी केमिति साहिबी माता सत्य बाबा कर अधिकार वर्षा केते दिन सही रहिबी एक सही पिता महारथी विस्फोरण कर्ण पियुषा जयद्रथ समस्ते केते श्रद्धा स्नेह बंधन रे बांधि रखिथिले शत शत दासी परिचारी जार पाद सेवा करुथिले से आज तुम पुर समस्त दासी होई सेवा करुची सेवा तथापि दियंती निंदा अपवाद माड़ गाड़ी कसन मो सब जाने सुलक्षणा मात्र सही जड़े द्वारिकापुर से राक्षसी चांडाली सक्राजित नंदिनी सत्यभामा आई सुलक्षण ना मो देखु कबे न करिबी क्षमा देवी चरम प्रतिशोध ताहारी चक्रांत पिता मानी दुर्योधन रे ताहारी चक्रांत पिता मानी दुर्योधन रे सुभद्रा न दई तोड़ी चले अपमान रे कपट आचर करी सुभद्रा को आठ साथ पठाइले मने मने रे पिता बड़ राम मान देला दिन लगाई देले कंदल सही प्राण है मात्र सही माता सत्य भामा मते मने मने दियंती कसन धिकार वर्षना करी देले माड़ केमिति सही स्वामी केते दिन सही रही द्वारिकापुर तुमको बक्षपति सबू सहीबा को पड़िब सुलक्षणा এইটা হচ্ছে তোমার কর্মর ফল সেই সমস্ত পরিণত দিন ঠারু तुम्भ पिता दुर्योधन साजिला अंबर परम शत्रु पांडव मान को देला बारंबार निर्यातना भाई बोली को कला अस्वीकार नदेला राज्य धन
কপটে পছা খেলে হরাই পঠাই দেলা বনবাস হরি সভা মধ্যে দ্রৌপদীকে কলা বিবাসন ଏହା কোন ভ্রাতুর্ত সম্পর্ক পুত্র কনেকু সভা মধ্যে দেলা বড় ଏହା কোন বন্ধুত্ব সম্পর্ক জনা নাই পুত্র কেশব ভগবান বলে পিতা তোমার ହୋଇପାରନ୍ତି ଶତ୍ରୁ আরে ପାଣ୍ଡବ ତୁମର ହୋଇପାରନ୍ତି ମିତ୍ର କିନ୍ତୁ କିନ୍ତୁ ମୁଁ ତୁମର କୁଳପତ ହୋଇସାରିଛି ଯେ ମୁଁ କଣ ତୁମର ଶତ୍ରୁ ପ୍ରଥମରେ ଧର୍ମନୀତି ଲଙ୍ଘନ କରି ପିତାକୁ ଆମନ୍ତ୍ରୀ ଆଣିଥିଲ କନକ ବିଧିକୁ କାହିଁକି କାହିଁକି ଦେଇ ଅପମାନ ଫେରାଇ ଦେଲ କରି ଶିଶୁପାଳ କିନ୍ତୁ ମନେ ରଖ ଯେ ମୋ ମଧ୍ୟ ମହାବାଣୀ ମାନଙ୍କ ଭିତରେ ଅଛି ଦୁର୍ଯ୍ୟୋଧନ କନ୍ୟା ସୁଲକ୍ଷଣ ମୋ ପିତାଙ୍କ ଅପମାନ ପାଇଁ ଆଉ ମୋତେ ନିର୍ଯାତନ ଦେବା ପାଇଁ ନିଶ୍ଚୟ ଦିନେ ନେବେ ପ୍ରତିଶୋଧ ହଁ ବଂଶ ବେ ଯଦୁବଂଶ କେବଳ ଆମରି ପାଇଁ ହଁ ପ୍ରତିଶୋଧ ପାଇଁ ସୁଲକ୍ଷଣ ଠିକ କହିଛି ଜେଜେ तुम्हें भूल जाई पुत्र मधुर मधुर संपर्क आमको करुच घृण धिकार लांछना ना न शुणव श्याम आज कहार वचन ध्वंस करदेवी ध्वंस करदेवी विशाल तदुवंश एटा हूँ कृष्ण पुत्र श्यामर सत्य सत्य त्रिवार सत्य নাই লৌহ নিজ বংশ ধ্বংসর কারণ সামান্য নারী কথার বশবর্তী হই লধর দুর্যোধন পরি নিজ বংশ ধ্বংসর কলঙ্ক সহ নিজ বংশ ধ্বংসর কলঙ্ক নারায়ণ নারায়ণ শ্রীমন নারায়ণ দেবর্ষি রাজপিতা আপন হঠাৎ এই তারণ কাহিকি নারায়ণ নারায়ণ রাজপিতা বসুদেব ସବୁଥିଲେ ବିନାଶ ଥାଏ ରାଜପିତା ବସୁଦେବ କିନ୍ତୁ କର୍ମ କରି ନ ଫଳ ପାଇ ପ୍ରାଣିତା ଅବଶ୍ୟ କୁଞ୍ଜଇ ଏ କଥାଟାକୁ କେହି କାଟି ପାରିବେ ନାହିଁ ରାଜପିତା ବସୁଦେବ ନାଇଁ ଦେବର୍ଷି ନାଇଁ ଯୋଉ ପୁରରେ ଜନ୍ମିଛନ୍ତି ମୋ ପୁତ୍ର କୃଷ୍ଣ ବଳରାମ ତାଙ୍କର ବଂଶକୁ ଧ୍ୱଂସ କରିବା ପାଇଁ କେହି ନାହାନ୍ତି ଏ ଜଗତ ମଧ୍ୟରେ କେହି ନାହାନ୍ତି ନାରାୟଣ ନାରାୟଣ ହେଲେ ରାଜପିତା ବସୁଦେବ କଳହ ନାଶ କରେ ସମ୍ମାନ ଆଉ ପୁଛ କି ଶକୁନି ନାଶ କରେ ବଂଶକୁ ଆଉ ନାରୀ ନାଶ କରେ ବଂଶର ଧର୍ମକୁ ନାରାୟଣ ନାରାୟଣ ତାମାନେ ତମେ କହୁଛ ମୋ ପୁତ୍ର କୃଷ୍ଣ ବଳରାମ ଧ୍ୱଂସ କରି ଚାଲିଯିବେ ମୋର ବିଶାଳ ଯଦୁବଂଶ ଧ୍ୱଂସ ହେଇଯିବ ଏ ଦ୍ୱାରିକା ମଧୁରା କଟକ ଆସୁଛି କଳା ଅନ୍ଧାର ଦ୍ୱାରିକାପୁର ଜଳେ ମଥୁରା ନଗର ଆସୁଛି କଳା ଅନ୍ଧାର ଦ୍ୱାରିକାପୁର ଜଳେ ମଥୁରା ନଗର বদ্ধ করি জরাসন্ধ রাজ দেলে পুত্র স্কন্ধ বদ্ধ করি জরাসন্ধ রাজ দেলে পুত্র স্কন্ধ মহামণ্ডল হস্তরে দ্বারিকাপুর জলে মথুরা নগর দণ্ড দিয়ে উগ্রসেন কষণ দিয়ে বহন
দণ্ড দিয়ে উগ্র সেন কষণ দিয়ে বহন ছড়াই নেলে চাষির ছড়াই নেলে চাষির টাকার গার জলে মথুরা নগর চোরাই নেলে কিরটি পদ্মচরণ কপট চোরাই নেলে কিরটি পদ্মচরণ কপটি সরিগলা তুম্ভ মান সরিগলা তুম্ভ মান আরত গির জলে মথুরা নগর ଦରିକାପୁରରେ ଝଳୁଛି ପରିବାର କଲିଡ଼ିଆ ମଧୁରା ଗୋଣ୍ଡକେ ପିତା ଉଗ୍ର ସେନକର କଛଡ଼ ଅସ୍ଥିର ହୋଇଛେ ମସ୍ତିଷ୍କ ମୋର କୋଣ କରିବି ନାଇଁ এই কথাটা মধ্যে কহিବାକୁ পড়িব ମୋ ପୁତ୍ର କୃଷ୍ଣ ବଳରାମୀ ନହେଲେ ବେଳୁ ବଳ ଦଳି ପରିବାରର କଳି ନିଆରେ ଧ୍ୱଂସ ହେଇଯିବ ପୁତ୍ରଙ୍କର ଭବିଷ୍ୟତ ହଁ ଧ୍ୱଂସ ହେଇଯିବ ପୁତ୍ରଙ୍କର ଭବିଷ୍ୟତ ଧ୍ୱଂସ ଆମର ଭବିଷ୍ୟତ କଥା କାହିଁକି ଚିନ୍ତା କରୁଛନ୍ତି ପିତା? ବଳରାମ ଦଶିଛୁ ରକ୍ଷା କର ନିଜର ସମ୍ମାନ ରକ୍ଷା କର ଦରିକା ମଧୁରା ଗୋଟକର ସମ୍ମାନ ରକ୍ଷା କର କଣ ହୋଇଛି ପିତା? ଏପରି ଭୟ ବିବ୍ରତ କାହିଁକି? ଜନସଂଘ ବଦ୍ଧ କରି ପୁତ୍ରେ ବସାଇଲ ଜନସଂଘ ବଦ୍ଧ କରି ପୁତ୍ରେ ବସାଇଲ ଫସଲ କରି ରଥକୁ ସିଂହାସନ ଦେଲ ଆଜି ବଧୁ ପଦ୍ମ ଧରି ପ୍ରବେଶୀ ପୁରର ପିତା ଉଗ୍ରସେନ ବାନ୍ଧି ଦଣ୍ଡୁଛି ନିଷ୍ଠୁର ଆମ୍ଭପୁରେ ନାରୀ କଳି ନିଆଯେ ଜଳଇ ପୁର ରକ୍ଷା କର ଆରତେ କହଇ କଣ କହିଲ ପିତା? ସେ ନିର୍বোধ ଦାନବର ଏଡ଼େ ଶକ୍ତି ଶେଷ ଯାହାଙ୍କ ଶିରରେ ମଥୁରା କିରଟି ଦେଇଥିଲେ ଏ କୃଷ୍ଣ ବଳରାମ ଛଡ଼ାଇ ନେଇ ରାଜଧର ରଖିছে ମନ୍ଦିର ଅଗଟେ ମରଣକୁ କରିছে ଆମନ୍ତ୍ରଣ ବଳରାମ ଏ କଥା ଆଜି କହିଗଲେ ଦେବର୍ଷି ନାରଦ ତୁ ଯା ବଳରାମ ରକ୍ଷା କର ପିତା ଉଗ୍ରସେନ ମୋ ଆସୁଛି ସେ କହ୍ନେଇର ପଛୁ ହଁ ମୁଁ ଆସୁଛି ସେ କହ୍ନେଇର ପଛୁ ନାଇଁ একাছে বিমোহে বধ ন করে নির্বোধ দানবକୁ ଦେଇଥିଲି মগধ রাজ সিংহাসন সে পুরি ধাইছি আম্ভর বিরুদ্ধে অপেক্ষা কর মহামর্দল নির্বোধ যাଉଛି হଳ মুসল ধারি বীর বলরাম এ হଳ মুসল ধারি বীর বলরাম